ܓܘ ܡܙܡܘܪܐ ܕܕܘܝܕ ܝܠܗ ܚܕ ܦܬܓܡܐ ܒܐܡܪܐ ܝܠܗ: ܡܢ ܓܒܐ ܕܚܘܒܝ، ܡܢ ܓܒܐ ܕܚܘܒܝ ܝܢܐ ܥܠܕܘܝ، ܐܝܢܐ ܐܢܐ ܨܠܘܬܐ. ܕܘܝܕ ܝܠܗ ܒܐܡܪܐ، ܕܘܝܕ ܡܠܟܐ. ܣܒܒ ܓܘ ܥܕܢܗ ܐܝܬ ܗܘܐ ܐܢܫ̈ܐ ܟܐ ܥܠܕܝ ܗܘܘ ܠܗ، ܗܘ ܝܗܒܠ ܗܘܐ ܚܘܒܐ، ܟܐ ܦܠܚ ܗܘܐ ܒܚܘܒܐ، ܐܝܢܐ ܟܐ ܥܠܕܝ ܗܘܘ ܠܗ، ܐܝܢܐ ܐܢ ܡܘ ܥܒܕ ܗܘܐ ܠܗ، ܥܒܕ ܗܘܐ ܡܚܕܝܗ، ܝܥܢܝ ܒܐܡܪܐ ܝܠܗ ܐܝܢܐ ܐܢܐ ܨܠܘܬܐ، ܗܘ ܟܐ ܨܠܐ ܗܘܐ. ܣܒܒ ܗܘ ܟܐ ܦܪܡܐ، ܟܐ ܦܪܡܐ ܗܘܐ ܩܕ ܚܝܠܐ ܕܨܠܘܬܐ ܝܠܗ ܒܘܫ، ܒܘܫ ܓܘܪܐ ܡܢ ܟܠ ܚܝܠܐ. ܠܕܘܝܕ ܕܪܝܐ ܗܘܐ ܒܒܟܬܘܬܐ ܘܕܘܓܠܐ. ܫܐܘܠ ܟܐ ܥܠܕܐ ܗܘܐ ܠܗ، ܐܢܫ̈ܐ ܒܫܟܝܐ ܝܗܘܘ ܠܟܣ ܫܐܘܠ ܡܠܟܐ، ܒܐܡܪܐ ܝܗܘܘ ܩܕ ܕܘܝܕ ܗܕܟܐ ܗܕܟܐ ܥܒܝܕܐ ܝܠܗ. ܒܒܟܬܘܬܐ ܘܕܘܓܠܐ. ܒܟܬܘܬܐ ܡܢ ܡܫܝܚܐ ܕܪܝܐ ܗܘܐ ܠܗ. ܐܝܢܐ ܗܘ ܒܐܡܪܐ ܝܠܗ، ܒܘܬ ܕܐܗܐ ܒܐܡܪܐ ܝܠܗ، ܒܕܠ ܚܘܒܝ ܐܝܢܐ ܥܠܕܘܝܐ، ܐܝܢܐ ܐܢܐ ܨܠܘܬܐ. ܡܠܘܐܐ ܕܐܕܝܘܡ ܒܫܪܐ ܝܠܗ ܡܢ ܕܐܗܐ ܢܘܩܙܐ، ܝܥܢܝ ܝܠܗ ܨܠܘܬܐ ܘܚܕܝܘܬܐ ܦܪܨܘܦܝܬܐ. ܕܐܟܝ ܨܠܚ، ܝܥܢܝ ܩܪܚ ܚܒܪܐ ܕܡܪܝܐ emotion، ܠܐ ܚܙܐ ܠܢ ܒܓܢܢ، ܓܘ ܚܕܐ ܕܘܟܬܐ ܒܓܢܢ، ܡܢ ܐܠܗܐ ܒܣ ܡܢ ܡܫܝܚܐ ܒܓܢܢ. ܩܡܘ ܡܠܘܐܐ ܝܢ محاضرة ܡܛܝܒܘܬܐ ܙܠܗ، ܗܡܙܡܚ ܒܣ ܟܟ̈ܐ، ܟܟ̈ܐ ܕܐܠܗܐ، سلاح الله، ܝܢ ܟܟ̈ܐ ܕܐܠܗܐ، ܓܘ ܦܠܫܐ ܪܘܚܢܝܐ. ܘܓܘ ܕܐܢܝ، ܓܘ ܗܪ ܓܘ ܕܗܘ إصحاح، ܝܥܢܝ ܓܘ ܕܗܘ ܩܦܠܐܘܢ، ܓܘ ܚܪܬܐ ܐܝܬ ܒܣ ܨܠܘܬܐ. ܚܕ ܢܘܩܙܐ ܡܢܝܗܝ ܝܠܗ ܨܠܘܬܐ. ܒܣ ܨܠܘܬܐ ܙܐ ܡܘܕܝ ܒܐܡܪܐ ܓܘ ܐܦܣܘܣ 6:18 ܒܐܡܪܐ ܝܠܗ: ܗܘܝܬܘܢ ܨܠܘܝܐ ܒܟܠ ܨܠܘܬܐ. ܝܥܢܝ ܡܒܝܘܢܐ ܐܝܬ ܪܒܐ أنواع ܕܨܠܘܬܐ. ܟܠ ܨܠܘܬܐ، ܚܕ ܓܗܐ ܒܬ ܗܘܬ ܒܓܢܘܟ ܓܘ ܒܝܬܐ، ܚܕ ܓܗܐ ܒܬ ܗܘܬ ܠܐܟܐ، ܝܢ ܡܪܐ ܓܘ ܪܙܐ، ܒܐܡܪܐ ܝܠܗ ܓܘ ܕܗܘ إصحاح ܒܐܡܪܐ ܝܠܗ: ܗܘܝܬܘܢ ܨܠܘܝܐ ܒܟܠ ܨܠܘܬܐ ܘܒܟܠ ܛܠܒܬܐ ܘܦܪܦܠܬܐ. ܡܘ، ܓܘ ܡܘ ܒܐܡܪܐ ܝܠܗ؟ ܒܝܕ ܪܘܚܐ. ܨܠܘܬܢ ܓܪܓ ܗܘܝܐ ܒܪܘܚܐ. ܠܐ ܗܘܝܐ ܒܣ ܒܣܦܘ̈ܬܐ، ܒܝܕ ܪܘܚܐ. ܘܗܘܚ ܒܫܗܪܐ، ܩܡܘܕܝ ܒܐܡܪܐ ܝܠܗ؟ ܟܠ ܚܡܠܬܐ ܩܐ ܟܠܝܗܝ ܩܕܝܫ̈ܐ. ܨܠܘܬܢ ܗܘܝܐ ܚܕ ܩܐ ܕܗܘ ܐܚܪܢܐ. ܝܥܢܝ ܐܢܐ ܨܠܢ ܩܐܠܘܟ، ܐܢܬ ܨܠܬ ܩܐܠܝ، ܘܚܕ ܨܠܚ ܩܐ ܕܗܘ ܐܚܪܢܐ. ܘܐܝܟ ܕܐܡܝܪܝ ܩܐ ܪ̈ܫܢܐ ܘܩܐ ܟܠܗ، ܩܐ ܟܠܝܗܝ ܩܕܝܫ̈ܐ. ܘܦܘܠܘܣ ܫܠܝܚܐ ܛܠܒܐ ܝܠܗ ܙܐ ܟܡܐ ܝܠܗ ܐܗܐ ܒܪܢܫܐ، ܝܥܢܝ ܡܛܝܐ ܝܠܗ ܠܚܕܪܐ ܡܢ ܒܐܡܪܐ ܝܠܗ ܗܘܝ ܗܘܐ إناء الأمم، ܝܥܢܝ ܗܘܝ ܡܟܪܙܢܐ، ܐܝܟ ܐܡܪܚ ثقل، ܝܥܢܝ ܗܘ ܒܘܫ ܡܘܟܪܙ ܠܗ، ܒܘܫ ܫܝܫܐ ܠܗ ܕܘܢܝܐ، ܝܗܘܐ ܦܘܠܘܣ ܫܠܝܚܐ. ܒܛܠܒܐ ܝܠܗ ܨܠܘܬܐ ܩܐ ܓܢܗ، ܒܬܒܪܐ ܓܢܗ، ܠܐ ܡܪܘܡܐ ܓܢܗ، ܠܐ، ܒܐܡܪܐ ܗܪ ܡܢ ܣܢܝܩܐ ܠܨܠܘܬܐ، ܒܐܡܪܐ ܨܠܘ ܡܢ ܒܘܬ ܕܝܝ، ܓܘ ܕܗܘ إصحاح، ܒܘܬ ܚܛܪ ܕܝܝ ܨܠܘ ܡܢ ܒܘܬ ܕܝܝ، ܩܕ ܡܨܢ ܡܟܪܙܢ ܓܘ ܦܬܚܬܐ ܕܦܘܡܝ، ܒܘܬ ܐܘܢܓܠܝܘܢ، ܣܪ ܕܐܘܢܓܠܝܘܢ، ܝܥܢܝ ܒܛܠܒܐ ܝܠܗ ܩܕ ܡܨܐ ܡܫܚܕ ܒܣܪ، ܣܒܒ ܦܘܠܘܣ ܫܠܝܚܐ ܠܐ ܝܗܘܐ ܡܘܗܒܬܐ ܕܝܗ، ܫܘܠܐ ܕܝܗ ܠܐ ܝܗܘܐ ܕܥܒܕ ܪܙܐ، ܠܐ ܝܠܗ ܕܡܥܡܕ ܗܘܐ. ܠܐ ܝܠܗ ܕܥܒܕ ܪܙܐ، ܠܐ ܕܡܥܡܕ ܗܘܐ. ܝܗܘܐ ܒܣ ܩܕ ܡܫܚܕ ܗܘܐ. ܝܥܢܝ ܚܕܟܡܐ ܐܢܫ̈ܐ ܓܘ ܥܕܬܐ، ܫܘܠܝܗܝ ܝܠܗ ܒܣ ܡܫܚܕܬܐ، ܘܐܗܐ ܝܠܗ ܦܘܠܘܣ ܫܠܝܚܐ ܒܓܢܗ ܒܐܡܪܐ. ܦܘܠܘܣ ܫܠܝܚܐ ܒܠܟܐ ܬܪܝ ܐܢܫ̈ܐ ܝܠܗ ܒܠ ܡܥܡܕܐ. ܠܐ ܝܠܗ ܡܥܡܕܐ ܒܙܘܕܐ، ܣܒܒ ܠܐ ܝܗܘܐ ܫܘܠܗ ܐܗܐ. ܫܘܠܗ ܝܗܘܐ ܩܐ ܐܠܗܐ ܩܡ ܓܒܐ ܠܗ ܩܕ ܐܙܠ. ܘܒܛܠܒܐ ܝܠܗ ܨܠܘܬܐ ܩܐ ܓܢܗ. ܒܕ ܗܕܟܐ ܐܡܪܢ، ܐܢܢܩܝܬܐ ܝܠܗ ܕܝܗܒܚ ܪܒܐ ܥܕܢܐ ܩܐ ܨܠܘܬܐ، ܝܥܢܝ ܐܟܠܚ ܚܡ ܨܠܘܬܐ. ܣܒܒ ܨܠܘܬܐ ܚܝܠܐ ܪܒܐ ܓܘܪܐ ܐܝܬ ܠܗ. ܒܣ ܐܚܢܝ ܒܚܙܚ ܠܐ ܒܣ ܠܐܟܐ، ܟܠܗ ܕܘܟܢ̈ܐ، ܕܝ مثلا ܐܬܢ ܐܡܪܢ، ܡܢܝ ܡܨܠܐ؟ ܟܠܚ. ܠܐ ܚܠܝܦܐ، ܠܐ ܚܠܝܦܐ ܨܠܚ. ܝܥܢܝ ܐܡܪ ܩܐ ܚܕ ܩܘܨܠܝ، ܠܝܬ ܠܗ ܐܝ عفوية، ܐܝܢܐ ܕܝ ܡܝܐ ܡܪܝܐ spontaneous ܨܠܘܬܐ، ܠܝܬ ܠܢ. ܟܐ ܚܫܒܚ ܨܠܘܬܐ ܓܪܓ ܚܦܙܢܗ، ܝܠܗ ܡܢ ܠܒܐ، ܨܠܘܬܐ ܠܐ ܝܠܗ ܡܢ ܠܒܐ، ܠܐ ܝܠܗ حفظ. ܐܕܝܐ ܒܬ ܐܬܚ، ܠܡܘܕܝ ܓܪܓ ܬܟܠܚ ܐܝܓܗ ܕܨܠܚ؟ ܠܡܘܕܝ؟ ܨܠܘܬܐ ܓܪܓ ܬܟܠܚ ܪܘܚ ܩܘܕܫܐ. ܝܥܢܝ ܐܢܐ ܟܢܝܢ ܠܐܟܐ، ܐܢܐ ܐܕܝܐ ܠܐ ܝܬܢ ܡܒܨܠܢ. ܬܟܠܢ ܪܘܚ ܩܘܕܫܐ ܡܘ ܒܕܪܐ ܓܘ ܩܦܝ ܒܬ ܗܘܢ ܨܠܘܝܐ. ܐܗܐ ܝܠܗ ܨܠܘܬܐ. ܘܬܐ ܕܚܝ ܓܗ ܕܐܡܪܢ ܡܢܝ ܡܨܠܐ، ܠܐ ܐܡܪܢ ܡܢܘܟܘܢ ܝܥܢܝ ܡܢܝ ܝܠܗ ܝܠܝܦܐ ܡܢ ܠܒܘܟ ܚܕ ܨܠܘܬܐ ܨܠܐ. ܠܐ. ܗܘ ܚܒܪܐ ܕܐܠܗܐ ܗܝ ܥܕܢܐ ܕܪܐ ܓܘ ܦܘܡܘܟ، ܓܘ ܗܘܢܘܟ، ܓܘ ܠܒܘܟ ܡܪܐ. ܣܒܒ ܗܡܙܡܬܐ ܝܠܗ ܨܠܘܬܐ ܡܢ ܡܪܝܐ. ܘܡܢ ܣܒܒ ܠܐ ܒܐܟܠܐ ܚܡܠܬܐ ܕܚܡ ܨܠܘܬܐ، ܝܥܢܝ اهتمام، ܝܥܢܝ ܠܝܬ ܠܢ ܐܠܨܝܘܬܐ ܒܝܕ ܨܠܘܬܐ ܪܒܐ. ܚܙܝܐ ܝܘܚ ܩܕ ܚܝܘܬܢ ܪܒܐ ܝܠܗ ܗܘܝܐ ܙܒܘܢ. ܣܒܒ ܐܚܢܝ ܐܡܪܢ ܡܘܕܝ ܨܠܘܬܐ؟ ܨܠܘܬܐ ܝܠܗ ܟܟܐ ܘܝܠܗ ܚܝܠܐ، ܝܗܒܐ ܚܝܠܐ ܩܐ ܒܪܢܫܐ. ܝܗܒܐ ܠܢ ܚܝܠܐ. ܒܪܒܐ ܚܙܚ ܩܪܚ ܠܟܬܒܐ ܩܕܝܫܐ، ܒܝܕ ܨܠܘܬܐ ܗܘܝܐ ܝܠܗ ܪܒܐ ܥܓܒܘܝܬ̈ܐ. ܘܚܪܬܐ ܒܬ ܐܬܚ ܠܡܫܝܚܐ ܓܗ ܕܐܡܪ حتى ܐܬܐ ܠܗ ܣܛܢܐ ܡܬܘܝܐ ܬܪܩܠܝܬ̈ܐ ܩܡ ܐܢܫ̈ܐ، ܩܡ ܟܠ ܚܕ ܡܢܢ ܡܬܘ. ܟܠ ܚܕ ܡܢܢ ܗܕܝܐ ܐܚܬܘܢ ܥܒܝܕܐ ܝܬܘܢ اختبار ܒܘܚܪܢܐ. ܒܚܙܝܬ ܐܝܓܗ ܕܐܢܬ ܦܠܚܬ ܚܕ ܫܘܠܐ، ܒܚܙܝܬ ܐܝܬ ܡܢܕܝܢ̈ܐ ܠܐ ܦܠܚ ܓܘ ܪܘܚܘܟ. ܐܟܐ ܝܕܥܚ ܣܛܢܐ ܝܠܗ. ܗܕܟܐ ܒܐܡܪܐ ܝܠܗ ܡܫܝܚܐ. ܐܗܐ ܬܚܡܐ ܕܝܠܗ ܐܬܝܐ ܠܝܡܝܢ ܠܗ ܩܐ ܬܠܡܝ̈ܕܐ ܕܝܗ. ܣܒܒ ܒܥܝ ܒܣܡܝ، ܠܐ ܝܢܐ ܡܨܝܐ ܒܣܡܝ. ܠܐ ܝܢܐ ܡܨܝܐ ܒܣܡܝ ܡܪܝܐ. ܣܒܒ ܣܛܢܐ ܗܝ ܥܕܢܐ ܥܪܩܠ ܠܗ ܩܕ ܠܐ ܒܣܡ. ܒܐܡܪܐ ܝܠܗ ܐܗܐ ܬܚܡܐ ܠܐ، ܝܥܢܝ، ܕܫܐܕܐ. ܠܐ ܦܐܫ ܦܠܝܛܐ ܡܢ ܕܐܢܝ ܐܠܐ ܒܨܘܡܐ ܘܒܨܠܘܬܐ. ܕܐܟܝ؟ ܐܠܐ ܒܨܘܡܐ ܘܒܨܠܘܬܐ. ܡܫܝܚܐ ܒܐܡܪܐ ܝܠܗ ܩܐ ܬܠܡܝ̈ܕܐ. ܓܪܓ ܗܡܫܐ ܦܬܠܚ ܒܠܢ ܐܝܓܗ ܕܦܠܚܚ ܚܕ ܫܘܠܐ ܠܨܘܡܐ ܘܨܠܘܬܐ. ܡܘܕܝ ܝܠܗ ܨܠܘܬܐ؟ ܘܩܡܘ ܟܐ ܨܠܚ؟ ܕܐܟܝ ܨܠܚ؟ ܟܠ ܕܘܪܫܐ، communication، ܡܐ ܝܥܢܝ communication، ܝܥܢܝ communication، ܒܝܢ ܬܪܝ ܓܪܓ ܗܘܐ. ܒܝܢ ܚܕ ܘܐܚܪܢܐ. ܘܨܠܘܬܐ ܝܠܗ ܕܘܪܫܐ، ܡܚ ܐܡܪܚ حوار ܝܠܗ. ܝܠܗ ܕܘܪܫܐ ܒܝܠܝ ܘܒܝܠ ܡܪܝܐ. ܨܠܘܬܐ ܐܢܐ ܗܡܙܡܢ ܒܣ فردية، ܝܥܢܝ ܚܕܝܘܬܐ، ܝܥܢܝ ܚܕܝܘܬܐ ܦܪܨܘܦܝܬܐ، ܝܥܢܝ اختلاء فردي. ܐܢܐ ܓܘ ܒܝܬܐ، ܐܢܐ ܓܘ ܚܕ ܕܘܟܬܐ ܓܢܝ. ܝܠܗ ܐܢܐ ܥܒܕܢ ممارسة، ܚܕ علاقة، ܕܐܟܝ ܕܐܡܪܚ ܕܘܪܫܐ ܒܝܠܝ ܘܒܝܠ ܡܪܝܐ. ܓܘ ܕܐܗܐ علاقة، ܝܥܢܝ ܚܙܢ ܘܚܙܐ ܠܝ، ܫܡܥܢ ܘܫܡܥ ܠܝ. ܠܐ؟ ܐܝܓܗ ܕܝܙܠܢ ܬܦܩܢ ܒܚܕ، ܠܐ ܝܙܠܢ ܬܦܩܢ ܒܚܕ ܩܕ ܚܙܢ ܠܗ، ܝܥܢܝ ܚܙܢ ܗܪ ܒܥܝܢܝ. ܘܫܡܥܢ ܘܫܡܥ ܠܝ. ܒܣ ܒܡܪܝܐ ܗܪ ܒܕ ܐܚܢܢ ܐܝܬܠܢ ܥܝܢܐ ܕܪܘܚܐ ܚܙܚ ܡܪܝܐ. ܨܠܘܬܐ ܝܠܗ ܡܒܣܡܬܐ ܡܢ ܡܪܝܐ. ܐܢܐ ܓܪܓ ܡܒܣܡܢ ܐܝܓܗ ܕܨܠܢ. ܠܐ ܗܘܝܐ ܨܠܘܬܐ ܗܘܝܐ ܝܘܩܪܐ. ܠܐ ܗܘܝܐ ܪܫܢ ܨܠܘܬܐ ܝܠܗ ܝܘܩܪܐ. ܪܫܝ ܝܠܗ ܝܘܩܪܐ ܠܐ ܥܒܕܢ ܠܗ. ܒܣ ܪܫܚ ܨܠܘܬܐ ܝܠܗ ܝܘܩܪܐ ܠܐ ܥܒܕܚ ܠܗ. ܣܒܒ ܐܢ ܥܒܝܕܐ ܠܢ ܝܠܗ ܐܚܟܝ روتين، ܠܝܬ ܠܗ ܟܘ ܦܝܕܐ. ܒܣ ܨܠܘܬܐ ܓܪܓ ܐܢܐ ܐܘܢܙܠܐ ܓܘ ܚܕ ܕܘܟܬܐ، ܝܠܗ ܓܘ ܐܘܬܚ، بعدين ܐܬܚ ܠܬܝܠܗ ܡܪܢ ܡܫܝܚܐ. ܓܘ ܚܕ ܕܘܟܬܐ، ܘܠܐ ܒܣܡܝ ܐܢܐ ܒܣ ܒܥܝܢ ܚܙܢ ܚܕ ܥܕܢܐ ܩܕ ܥܒܪܢ. ܝܥܢܝ ܒܥܝܢ ܡܢܫܢ ܟܠ ܡܢܕܝ، ܥܒܪܢ ܗܡܙܡܢ ܡܢ ܡܘܚܒܝ، ܡܢ ܐܠܗܝ. ܡܘܚܒܢ ܝܠܗ، ܐܠܗܢ ܝܠܗ. ܝܠܗ ܡܕܡܘܝܐ ܝܠܗ ܐܣܘܪܐ ܒܝܠ ܓܘܪܐ ܘܒܟܬܐ، ܒܝܠ ܡܫܝܚܐ ܘܥܕܬܐ، عروس وعريس. ܗܕܟܐ ܝܠܗ ܐܣܘܪܐ ܒܝܠ ܐܠܗܐ ܡܫܝܚܐ ܘܒܝܠ ܥܕܬܐ. ܒܘܬ ܕܐܗܐ ܐܢܐ ܡܢ ܡܘܚܒܝ ܒܥܝܢ، ܐܢܐ ܒܥܝܢ ܡܢ ܘܚܢܝܐ ܡܢܗ، ܒܥܝܢ ܚܙܢ ܠܗ، ܗܡܙܡܢ ܡܢܗ. ܒܘܬ ܗܕܟܐ ܒܚܙܚ ܒܐܡܪܐ ܝܠܗ ܓܘ ܡܙܡܘܪܐ: ܛܥܡ ܘܚܙܘ ܕܛܒ ܡܪܝܐ. ܛܥܘܡܘܢ ܠܗ. ܛܥܘܡܘܢ ܠܗ، ܡܪܝܐ ܟܡܐ ܒܣܝܡܐ ܝܠܗ. ܐܚܢܢ ܐܡܪܢ ܝܠܗ ܩܕ ܡܒܣܡܢ، ܨܠܘܬܐ ܝܠܗ ܡܒܣܡܢ. ܘܒܥܝܢ ܐܢܐ ܡܒܣܡܢ ܒܗܡܙܡܬܝ ܡܢܗ. ܐܙܠܢ ܗܡܙܡܢ ܝܘܡܢ ܘܫܩܠܢ. ܒܩܪܢ ܠܗ. ܓܪܒܢ ܦܬܚܢ ܟܠܗ ܡܘܚܝ، ܬܚܡܢܝܬ̈ܝ، ܡܘܕܝ ܓܘ ܠܒܝ، ܐܡܪܢ ܠܗ. ܐܕܝܐ ܒܝܠ ܓܘܪܐ ܘܒܟܬܐ ܡܘܕܝ ܗܘܐ؟ ܒܟܬܐ ܚܠܦ ܬܙܐ ܬܫܘܝܐ ܗܡܙܡܢ ܗܘܐ ܣܩܛܐ. ܬܙܐ ܟܣ ܓܘܪܐ ܘܐܢܬ ܡܚܒܐ ܠܗ، ܦܬܚܐ ܠܒܗ، ܐܘܦ ܓܘܪܐ ܗܕܟ. ܦܬܚܬܐ ܕܠܒܐ ܝܠܗ. ܒܝܗܒܠܗ ܠܒܐ، ܐܘܦ ܐܗܐ ܗܕܟ. ܘܫܡܥܬܐ ܕܚܒܪ̈ܢܐ ܒܣܝܡ̈ܐ ܡܒܣܡܬܐ ܒܟܠ ܡܢܕܝ. ܨܠܘܬܐ ܝܠܗ ܚܕ ܡܢܕܝ ܐܚܪܢܐ، ܝܠܗ ܡܚܢܝܬܐ. ܐܢܐ ܓܘܪܐ ܘܒܟܬܐ ܪܒܐ ܡܚܢܝ ܡܘܕܝ ܕܝܠܗ ܟܐ ܦܪܫܝ ܠܗ. ܐܚܢܢ ܡܢ ܡܫܝܚܐ ܝܠܗ ܗܘ ܚܬܢܐ، ܚܬܢܐ ܕܥܕܬܐ. ܐܚܢܢ ܡܚܢܝܚ ܡܢܗ. ܡܚܢܝܚ ܡܢܗ، ܡܢ ܗܕܟܐ ܓܪܒܚ ܨܠܚ. ܡܢ ܗܕܟܐ ܠܐ ܝܠܗ ܒܣ ܨܠܘܬܐ ܓܘ ܥܘܡܪܐ، ܩܡܝ ܐܡܪܚ ܐܚܢܢ ܨܠܘܬܐ ܠܐ ܝܠܗ ܐܚܟܝ ܣܓܝܐܢܝܬܐ. ܐܘܦ ܚܕܢܝܬܐ ܝܠܗ، فردية ܝܠܗ. ܝܥܢܝ ܠܐ ܣܦܪܚ ܒܣ ܚܕܒܫܒܐ ܠܚܕܒܫܒܐ ܩܕ ܐܬܚ ܨܠܚ ܓܘ ܥܘܡܪܐ. ܐܝܐ ܠܐ ܝܠܗ ܨܠܘܬܐ، ܠܝܬ تواصل ܕܐܟܝ ܕܐܡܪܚ، ܠܝܬ تواصل. تواصل ܒܣ ܡܢ ܫܒܬܐ ܠܫܒܬܐ، ܗܘ ܠܐ ܝܠܗ تواصل، ܝܥܢܝ انقطاع ܝܠܗ. تواصل ܝܠܗ ܟܠ ܝܘܡ، ܝܥܢܝ ܟܠ ܥܕܢܐ. ܠܐ ܟܠ ܝܘܡ، حتى ܓܘ ܟܠ ܝܘܡ ܫ، ܝܥܢܝ ܥܕܢܬ̈ܐ ܫ، ܝܥܢܝ ܚܡܪܚ. ܡܫܝܚܐ ܨܠܐ ܗܘܐ ܩܐ ܕܝܗ، وكان المسيح يصلي كعادته. ܐܝܬ ܗܘܐ ܠܗ ܥܕܬ ܡܫܝܚܐ ܨܠܐ ܗܘܐ، ܟܬܒܐ ܩܕܝܫܐ ܒܐܡܪܐ ܝܠܗ. ܦܝܫܐ ܐܝܟ ܥܕܬ، ܒܣ ܥܕܬ positive، ܠܐ negative ܝܥܢܝ. ܒܬ ܐܬܚ ܠܓܘܘܒ ܕܝܗ ܚܬܝ، ܐܡܪܚ ܨܠܘܬܐ ܝܠܗ علاقة، ܐܣܘܪܐ. ܨܠܘܬܐ ܠܐ ܝܠܗ ܐܣܘܪܐ، ܠܐ ܝܠܗ علاقة. ܝܠܗ ܐܘܪܚܐ، ܝܠܗ ܚܕ ܡܢ ܡܢܕܝܢ̈ܐ ܕܡܨܢ ܥܒܕܢ ممارسة العلاقة. ممارسة العلاقة. ܡܨܢ ܐܢܐ ܥܒܕ، ܝܥܢܝ، ܐܝܬܠܢ ܐܣܘܪܐ. ܐܗܐ ܐܣܘܪܐ ܕܐܟܝ ܡܦܠܚܢ ܠܗ، ܕܐܟܝ ܡܨܢ ܦܠܚܢ ܒܝܗ، ܥܒܕܢ تواصل ܒܝܗ. ܐܢܐ ܐܠܗܐ ܠܐ ܝܘܢ ܚܙܝܐ. فܐܝܬ علاقة ܒܝܠ ܐܠܗܐ ܘܒܪܢܫܐ، يا إما ܬܪܝ ܡܢܕܝܢ̈ܐ، يا إما ܓܪܓ ܨܠܢ، ܐܝܐ ܚܕ ܐܘܪܚܐ، أسلوب الصلاة، ܘܐܝܬ ܚܕ ܐܘܪܚܐ ܐܚܪܬܐ، ܩܪܝܬܐ ܕܟܬܒܐ ܩܕܝܫܐ. ܬܪܝ ܐܘܪ̈ܚܬܐ ܡܨܢ تواصل ܡܢ ܐܠܗܐ. ܒܣ ܠܐ ܝܠܗ علاقة. لأنه ܝܠܗ ܐܘܪܚܐ لممارسة العلاقة، ܝܠܗ ܐܘܪܚܐ ܕܡܦܠܚܬܐ ܕܐܗܐ ܐܣܘܪܐ ܒܝܠܢ. ܣܒܒ ܐܝܓܗ ܕܝܢ ܐܢܐ صلاة ܝܠܗ ܐܢܐ ܗܡܙܘܡܐ ܡܢ ܡܪܝܐ. ܩܪܝܬ ܟܬܒܐ ܩܕܝܫܐ ܝܠܗ ܡܪܝܐ ܗܡܙܘܡܐ ܡܢܝ. ܠܐ؟ ܐܝܓܗ ܕܩܪܐ ܟܬܒܐ ܩܕܝܫܐ ܝܠܗ message ܡܢ ܡܪܝܐ ܩܐܠܝ. ܒܣ ܐܝܓܗ ܕܝܢ ܐܢܐ ܨܠܝܐ ܘܐܢܐ ܟܘܫܒܐ ܘܕܥܪ ܐܢܐ ܨܠܘܬܐ ܩܐ ܒܠܝ ܗܡܙܘܡܐ ܡܢ ܡܪܝܐ. ܨܠܘܬܐ ܐܝܟ ܕܐܡܪܢ ܝܠܗ ܡܢܕܝ ܐܚܪܢܐ ܝܠܗ ܡܐܟܘܠܬܐ. ܡܨܬ ܐܬܝ ܚܝܬ ܐܚܟܝ ܐܟܠܬ، ܠܐ ܐܟܠܬ ܦܓܪܘܟ، ܝܥܢܝ ܠܐ ܡܐܟܠܬ ܠܗ. ܡܨܚ ܠܐ ܐܟܠܚ ܚܝ̈ܐ ܒܠܟܐ ܬܪܝ، ܪܒܐ ܪܒܐ ܬܠܬܐ ܝܘܡܢ̈ܐ، بعض الناس ܡܐܟܠܚ ܒܙܘܕܐ ܡܢ ܬܠܬܐ ܠܐ ܡܨܚ. ܘܐܝܬ ܪܒܐ ܙܝܪܟ ܬܠܬܐ ܝܘܡܢ̈ܐ ܨܝܡ، ܒܙܘܕܐ ܡܢ ܬܠܬܐ، ܐܝ ܩܦܪܐ. ܐܘܦ ܪܘܚܢ، ܝܥܢܝ ܕܐܟܝ ܪܘܚܝ ܒܬ ܚܝܐ ܐܝܬ ܠܗ ܡܐܟܘܠܬܐ. ܗܕܟܐ ܣܢܝܩܐ ܝܘܚ، ܪܒܐ ܣܢܝܩܐ ܝܘܚ، ܠܟܢ ܡܪܐ ܣܢܝܩܐ ܝܘܚ، ܠܐ ܝܘܢ ܒܐܡܪܐ ܝܥܢܝ ܒܣ ܗܡܙܡܬܐ. ܣܢܝܩܐ ܝܘܚ لأنه ܒܚܙܝܐ ܝܬܘܢ ܕܘܢܝܐ ܟܠܗ، ܝܥܢܝ ܠܐ ܝܘܚ ܒܐܡܪܐ ܠܝܬ ܫܠܡܐ، ܟܠ ܡܢܕܝ ܠܝܬ، ܟܠܗ ܦܠܫܐ، ܪܘܕܢܐ، ܣܢܝܬܐ، ܣܩܕܬܐ. حتى ܗܘ ܕܠܐ ܝܠܗ ܣܢܝܩܐ ܠܟܠ ܡܢܕܝ، ܦܠܚܐ ܝܠܗ، ܘܐܝܬ ܠܗ ܟܠ ܡܢܕܝ، ܠܐ ܝܠܗ ܣܢܝܩܐ، ܠܐ ܝܠܗ ܪܗܬ، ܘܠܐ ܝܠܗ ܚܕܝܐ، ܣܩܝܕܐ ܘܥܒܝܕܐ. ܩܡܘ؟ ܣܒܒ ܗܡܫܐ ܐܗܐ ܓܒܐ ܦܓܪܢܝܐ، الاهتمام بالجسد، ܕܝܠܗ ܒܐܡܪܐ، ܝܢ ܐܟܠܬܐ ܕܚܡ ܠܦܓܪܐ، ܕܝܠܗ ܒܐܡܪܐ ܠܦܘܓܪܘܡܝܐ، ܡܘܬܐ ܝܠܗ. ܣܒܒ ܐܟܠܚ ܚܡ ܐܠܗ، ܦܓܪܝܫܐ ܝܘܚ ܠܐ ܝܘܚ ܣܩܝܕ، ܡܝܬܐ ܝܘܚ، ܠܐ ܝܘܚ ܪܗܬ. ܒܣ ܠܐ ܐܟܠܚ ܚܡ، ܐܡܪܐ ܝܠܗ اهتمام بالروح حياة وسلام. ܐܟܠܬܐ ܕܚܡ ܠܪܘܚܐ ܝܠܗ ܚܝ̈ܐ ܘܫܠܡܐ. ܐܚܢܝ ܣܢܝܩܐ ܝܘܚ ܐܗܐ ܡܢܕܝ، ܨܠܚ، ܨܝܡܚ، ܩܪܚ ܟܬܒܐ ܩܕܝܫܐ. ܚܕ ܐܘܪܚܐ ܐܚܪܬܐ ܒܘܬ ܡܦܠܚܬܐ ܕܐܣܘܪܐ ܡܢ ܐܠܗܐ. أسلوب آخر لمواصلة علاقتنا بالله. ܡܘܕܝ ܝܠܗ؟ ܚܝܪ. ܩܪܝܬܐ ܕܟܬܒܐ ܩܕܝܫܐ. ܩܪܝܬܐ. ܐܢܐ ܩܪܐ ܓܘ ܛܝܡܬܐܘܣ ܒܐܡܪܐ ܝܠܗ، ܝܥܢܝ ܚܕ ܡܢ ܓܪܓ ܕܐܟܠܗ. ܒܐܡܪܐ ܟܠܗ ܟܬܒܐ، ܛܝܡܬܐܘܣ 2:3-16. ܟܠܗ ܟܬܒܐ ܦܝܫܐ ܝܠܗ ܡܘܫܦܚܐ ܒܝܗ ܡܢ ܐܠܗܐ. ܝܥܢܝ، ܦܝܫܐ ܝܠܗ ܡܢܘܒܝܐ، ܝܠܗ وحي ܚܡܪܚ ܠܗ. ܡܢ ܐܠܗܐ ܩܐ ܡܘܕܝ؟ ܩܐ ܡܠܦܬܐ، ܐܕܒܬܐ ܘܡܕܪܣܬܐ، التقويم والتأديب. ܩܐ ܡܢܝ؟ ܩܐ ܕܐܢܝ ܕܝܠܗ ܓܘܒܝܪ̈ܐ، ܕܝܠܗ ܡܢ ܡܫܝܚܐ ܒܚܝܐ. ܝܥܢܝ ܐܕܒܬܐ ܠܐ ܝܠܗ ܬܚܪ ܕܝܠܗ خارج القطيع. خارج القطيع ܝܠܗ. تأديب ܝܠܗ، ܗܘ ܕܝܠܗ ܩܘܪܒܐ ܐܠܝ. ܐܢܐ ܐܝܓܗ ܕܝܠܗ ܚܕ ܩܘܪܒܐ ܐܠܝ ܒܬ ܗܘ ܐܕܒܢ. ܩܡܘ ܐܕܒܢ؟ ܝܥܢܝ ܠܐ ܐܢܐ ܚܠܨ. ܐܢܐ مثلا ܐܝܬ ܠܝ حق ܐܕܒܢ ܒܢܘܢ̈ܝ، عائلتي. ܒܣ ܕܝܠܗ ܐܠܗܐ ܗܡܙܘܡܐ. ܩܐ ܡܢܝ؟ ܐܕܒܢ ܣܒܒ ܒܥܝܢ ܠܗ. ܒܐܡܪܐ ܝܠܗ ܓܘ ܣܦܪܐ ܕܡܬܠ̈ܐ، ܕܒܥܐ ܠܗ ܡܪܝܐ ܡܘܕܝ ܥܒܕ؟ ܝܐܕܒ ܠܗ. ܦܐܚܢܝ ܐܝܓܗ ܕܐܬܚ ܚܕ ܓܗܐ ܐܘܦ ܗܡܙܡܚ ܚܕ ܓܗܐ، ܐܝܓܗ ܕܚܕ ملاحظة ܡܚܬ ܚܕ ܒܪܢܫܐ ܝܢ ܚܕ ܡܢܕܝ، ܠܐ ܝܠܗ ܩܕ ܐܢܐ مثلا ܒܥܝܢ ܡܣܩܕܢ ܠܗ. ܒܣ ܝܠܗ ܢܝܫܐ ܩܕ ܐܚܢܝ ܡܢ ܚܘܒܢ ܩܐ ܕܗܘ ܡܢܕܝ ܕܐܣ ܒܡܪܝܐ. ܠܐ ܝܠܗ ܚܕ ܢܝܫܐ ܐܚܪܢܐ. ܐܘܦ ܡܪܝܐ ܗܕܟܐ ܝܠܗ ܢܝܫܐ ܩܐ تأديب. ܘܠܝܬ ܚܕ ܛܝܦܐ، ܐܕܝܐ ܒܠܟܐ ܐܕܝܐ ܐܬܘܪ̈ܝܐ ܕܝܢ ܚܕܟܡܐ ܦܘܠܝܛܝܩܝ̈ܐ ܥܒܕܝ نقد ܒܟܬܒܐ ܩܕܝܫܐ ܩܐ عهد القديم. ܥܒܕܝ ܠܗ نقد. ܝܚܫܒܝ متحيز ܝܠܗ ܪܒܐ ܠܝܗܘܕܝ̈ܐ. ܝܚܫܒܝ ܡܪܝܐ ܐܠܗܐ ܝܢܣܝܕܝ ܝܠܗ ܬܐ ܝܗܘܕܐ، ܝܗܘܕܝ̈ܐ. ܒܣ ܠܐ ܝܠܗ ܗܕܟܐ ܡܪܝܐ ܐܠܗܐ. ܗܘ ܛܝܦܐ ܕܝܠܗ ܒܘܫ ܐܠܗܐ ܡܚܝܐ ܠܝܗܘܕܝ̈ܐ ܝܠܗ. شعب الله المختار ܝܠܗ ܐܠܗܐ ܒܘܫ ܡܚܝܐ ܡܢ ܟܠ ܚܕ شعب ܓܘ تاريخ الدنيا. ܡܚܝܐ ܝܠܗ ܗܪ ܒܝܬ فلسطينيين ܕܝܠܗ ܚܕܪ̈ܘܢܐ، ܒܝܬ ܐܪ̈ܡܝܐ، ܒܝܬ ܐܬܘܪ̈ܝܐ، ܒܝܬ ܦܪ̈ܣܝܐ، ܒܝܬ ܟܠܕܝ̈ܐ، ܒܝܬ ܡܨܪ̈ܝܐ. ܠܝܬ ܚܕ ܛܝܦܐ ܕܠܐ ܝܠܗ ܡܚܝܐ ܠܗ. ܘܚܕ ܚܕ ܓܗܐ ܗܘ ܝܠܗ ܡܚܝܐ ܠܗ شخصي، ܒܝܬ ܡܪ̈ܢܐ. ܘܟܠ ܡܪ̈ܢܐ ܓܘܗ، ܝܥܢܝ، 40 ܫܢ̈ܐ ܝܡܝܬ ܒܪܘܚܣ ܠܐ ܢܥܠܢ ܠܢܝܚܬ. ܝܥܢܝ، أقسمت بغضبي أن لا يدخل إلى راحتي. 40 ܫܢ̈ܐ ܩܡ ܫܒܩ ܠܗ ܚܕܪܐ. ܒܘܬ ܗܕܟܐ ܐܠܗܐ ܠܐ ܫܩܠ ܦܬܐ. الله لا يحابي. ܝܥܢܝ ܒܘܬ ܗܕܟܐ ܠܐ، ܝܥܢܝ ܠܐ ܝܡܚܠܗ ܐܠܗܐ. ܝܥܢܝ مع الأسف ܐܝܬ ܗܘ ܡܢܕܝ ܓܘ ܬܚܡܢܝܬ̈ܐ ܕܪܒܐ ܡܢ ܐܢܫ̈ܐ ܐܝܟ ܐܚܢܝ، ܐܢܫ̈ܐ ܕܐܘܡܬܢ. ܝܠܗ ܝܡܝܠܗ ܪܒܐ، ܘܐܘܦ عهد القديم ܟܦܪܝ ܟܠܗ ܚܕ ܚܕ ܓܗܐ. ܟܦܪܝ ܟܦܪܐ، ܝܥܢܝ ܐܘܦ ܐܠܗܐ ܕعهد القديم ܟܦܪܝ، ܠܐ ܒܣ ܐܠܗܐ القديم. ܒܘܬ ܗܕܟܐ ܐܠܗܐ ܪܒܐ ܝܘܚ ܙܠܝܡܐ. ܪܒܐ ܝܘܚ ܙܠܝܡܐ، ܣܒܒ ܠܐ ܝܘܚ ܩܪܝܐ ܨܦܝܝ، ܝܥܢܝ ܫܪܪܐ ܠܐ ܝܘܚ ܩܪܝܐ ܠܗ ܕܐܟܝ ܕܝܠܗ. ܟܐ ܩܪܚ ܠܗ ܟܬܒܐ ܩܕܝܫܐ، ܕܘܝܕ ܒܓܢܗ ܒܐܡܪܐ ܝܠܗ، ܟܬܒܐ ܩܕܝܫܐ ܝܠܗ ܫܪܓܐ ܩܐ ܐܩܠܝ، ܫܪܓܐ ܩܐ ܐܩܠܝ، ܘܒܗܪܐ ܩܐ ܐܘܪ̈ܚܬܝ. ܕܘܝܕ ܝܠܗ ܒܐܡܪܐ. ܕܘܝܕ ܪܒܐ ܡܚܒ ܠܗ، ܕܝܠܗ ܒܘܫ ܡܘܚܒ ܠܗ ܡܪܝܐ ܐܠܗܐ ܓܘ ܥܬܝܩܬܐ ܝܠܗ ܕܘܝܕ. ܐܦܢ ܐܝܬ ܗܘܐ ܠܗ ܒܣ ܚܕܐ ܚܛܝܬܐ ܐܝܬ ܗܘܐ ܠܗ ܕܘܝܕ. ܒܣ ܚܕܐ، ܠܝܬ ܗܘܐ ܠܗ ܫܒܘܩ ܡܢ ܚܕܐ ܚܛܝܬܐ. ܘܗܕܟܐ ܓܘ ܡܙܡܘܪܐ 51، ܕܝܠܗ ܡܘܕܘܝܐ ܓܘ ܒܐܡܪܐ ܝܠܗ ܚܛܝܬܝ ܝܐ ܡܪܝܐ ܟܠ ܥܕܢܐ ܩܡܝ. ܗܝ ܚܛܝܬܐ ܕܝܠܗ ܥܒܝܕܗ. ܒܐܡܪܐ ܝܠܗ ܩܡܝ، ܪܚܡ، ارحمني يا الله ككثرة رحمتك. ܪܚܡ ܐܠܝ ܝܐ ܡܪܝܐ ܐܝܟ ܫܦܩܬܘܟ، ܐܝܟ ܣܘܓܐ ܕܪ̈ܚܡܘܟ ܥܬܝܩܬܐ. ܗܝ ܩܪܝܬܘܢ ܠܗ ܐܢܐ ܓܘ ܡܙܡܘܪ̈ܐ. ܗܕܐ ܝܠܗ ܨܠܘܝܐ. ܨܠܘܝܐ ܝܠܗ ܣܒܒ ܡܘ؟ ܨܠܘܝܐ ܝܠܗ ܕܘܝܕ، ܡܘܕܘܝܐ ܝܠܗ ܒܚܛܝܬܐ. ܘܐܦܢ ܕܝܗܘܐ ܠܒܐ ܕܡܪܝܐ ܒܬܒܪ ܠܗ ܓܢܗ، ܓܪܓ ܬܒܪ ܐܢܫܐ ܓܢܗ ܒܨܠܘܬܐ. ܒܣ ܕܐܟܝ ܚܝܚ ܒܐܘܪܚܐ ܕܟܬܒܐ؟ ܝܥܢܝ ܕܐܟܝ ܚܝܢ ܐܢܐ ܚܝܝ ܐܝܟ ܡܫܝܚܝܐ ܒܫܪܪܐ ܕܐܟܝ ܡܫܝܚܐ ܒܥܐ ܒܐܘܪܚܐ ܕܟܬܒܐ ܩܕܝܫܐ؟ ܐܢ ܩܪܝܬܘܢ ܬܚܪܝܬܘܢ ܠܗ ܐܓܪܬܐ ܕܝܘܚܢܢ ܩܕܡܝܬܐ ܩܐ، ܝܥܢܝ ܐܓܪܬܐ ܕܝܘܚܢܢ ܩܕܡܝܬܐ 3:4 ܒܐܡܪܐ ܝܠܗ: ܡܢ ܕܐܡܪ، ܐܚܬܘܢ ܝܕܥܝܬܘܢ ܠܗ ܒܣ ܡܕܟܪܢ ܩܐܠܘܟܘܢ. ܡܢ ܕܐܡܪ ܐܢܐ ܝܕܥܢ ܠܗ ܘܠܐ ܝܠܗ ܥܒܕܐ ܒܦܘܩܕܢ̈ܐ، ܡܘܕܝ ܝܠܗ؟ ܝܠܗ ܕܘܓܠܢܐ. ܣܒܒ ܗܘ ܕܐܡܪ ܐܢܐ ܝܕܥܢ ܠܗ ܩܐ ܡܫܝܚܐ، ܒܣ ܗܘ ܠܐ ܝܠܗ ܥܒܕܐ ܒܦܘܩܕܢ̈ܐ ܕܝܠܗ ܡܫܝܚܐ. ܝܥܢܝ ܐܡܪ ܐܢܐ ܝܕܥܢ ܠܗ ܩܐ ܡܫܝܚܐ، ܡܥܢܝܐ ܕܝܕܥܢ ܠܗ ܩܐ ܡܫܝܚܐ ܠܐ ܝܥܢܝ ܡܫܝܚܐ ܒܪܘܢܐ ܕܡܪܝܡ ܝܠܗ ܘܒܒܐ، ܠܐ. ܝܕܥܢ ܠܗ، ܝܥܢܝ ܝܕܥܢ ܠܗ ܡܘܕܝ ܐܡܪ ܘܗܡܘܢܐ ܒܝܗ ܘܥܒܕܢ ܒܚܒܪܗ. ܒܣ ܒܐܡܪܐ ܟܠ ܕܐܡܪ ܐܢܐ ܝܕܥܢ ܠܗ ܘܠܐ ܝܠܗ ܥܒܕܐ ܒܚܒܪܗ، ܕܘܓܠܢܐ ܝܠܗ ܘܠܝܬ ܫܪܪܐ ܒܝܗ. ܘܐܢܫܐ ܝܠܗ ܕܘܓܠܢܐ ܘܠܝܬ ܫܪܪܐ ܒܝܗ. ܘܗܪ ܓܘ ܕܗܝ ܐܓܪܬܐ ܡܟܡܘܠܐ ܝܠܗ ܚܕ ܡܢܕܝ ܐܚܪܢܐ، ܡܘܕܝ ܝܠܗ؟ ܕܐܟܝ ܓܪܓ ܚܝܚ ܒܐܘܪܚܐ ܕܟܬܒܐ ܩܕܝܫܐ؟ ܐܚܢܝ ܐܡܝܪܢ ܠܐ ܝܠܦܚ ܦܘܩܕܢ̈ܐ، ܝܕܥܚ ܦܘܩܕܢ̈ܐ ܡܢ ܠܒܐ، نحفظ وصايا، حفظ، توجيه ܝܠܗ، حفظ وصايا. ܝܥܢܝ ܠܐ ܝܠܦܚ ܦܘܩܕܢ̈ܐ ܕܡܫܝܚܐ ܡܢ ܠܒܐ. ܘܚܕ ܡܢܕܝ ܐܚܪܢܐ ܡܘܕܝ ܝܠܗ؟ ܚܝܐ. ܒܬܪ ܠܐ ܝܠܦܚ ܠܗ ܡܢ ܠܒܢ، ܗܝܓܗ ܓܪܓ ܥܒܕܚ ܠܗ. ܘܠܐ ܒܣ ܡܬܢ ܠܗ ܠܐܟܐ نبض الشجاعة، ܠܐ. ܝܥܢܝ ܠܐ ܝܠܗ ܒܣ ܡܬܢ ܠܗ ܐܝܐ ܓܘ ܒܝܬܐ، ܟܡܐ ܫܦܝܪܬܐ ܝܠܗ ܐܝܐ. ܬܙܐ ܝܠܗ ܗܡܙܡܬܐ ܕܡܫܝܚܐ. ܒܣ ܗܡ ܓܪܓ ܥܒܕܚ ܠܗ. ܝܥܢܝ ܗܪ ܓܘ نفس ܕܗܝ إصحاح ܕܝܠܗ ܗܡܙܘܡܐ ܓܘܗ، نفس الآية ܒܐܡܪܐ ܝܠܗ: ܘܒܕܐܗܐ ܡܢܕܝ ܒܝܕܥܚ إنه ܝܕܥܚ ܠܗ ܩܐ ܡܫܝܚܐ. ܕܐܟܝ؟ إنه ܐܝܓܗ ܕܥܪܩܠܚ ܒܝܗ. ܕܐܟܝ؟ ܕܐܟܝ ܕܗܘ ܓܘܓ ܠܗ ܐܦ ܐܚܢܝ ܓܘܓܚ، ܒܐܡܪܐ ܝܠܗ: كما سلك هو فنحن أيضا. ܕܐܟܝ ܕܗܘ ܓܘܓ ܠܗ، ܐܘܦ ܐܚܢܝ ܓܪܓ. ܗܝܓܗ ܒܝܕܥܚ ܐܚܢܝ ܝܕܥܚ ܠܗ ܩܐ ܡܫܝܚܐ ܘܠܐ ܚܝܐ ܒܝܢ. ܝܥܢܝ ܐܚܢܝ ܝܘܚ ܓܘܓܐ ܕܐܟܝ ܕܝܠܗ ܡܫܝܚܐ ܒܥܝܐ. ܡܢܕܝ ܩܕܡܝܐ ܠܐ ܝܠܦܚ ܦܘܩܕܢ̈ܗ، ܘܕܐܟܝ ܕܗܘ ܓܘܓ ܠܗ، ܐܘܦ ܐܚܢܝ ܗܕܟܐ. ܒܕܐܢܝ ܬܪܝ ܡܢܕܝܢ̈ܐ ܐܚܢܝ ܡܨܚ، ܝܥܢܝ، ܐܡܪܚ ܩܕ ܐܚܢܝ ܝܘܚ ܒܚܝܐ ܓܘ ܐܘܪܚܐ ܕܟܬܒܐ ܩܕܝܫܐ. ܐܢܝ ܬܪܝ ܡܢܕܝܢ̈ܐ ܐܡܝܪܝ ܠܝ ܩܐܠܘܟܘܢ ܨܠܘܬܐ، ܝܥܢܝ ܐܘܪܚܐ ܕܨܠܘܬܐ، ܐܘܪܚܐ ܕܩܪܝܬܐ ܕܟܬܒܐ ܩܕܝܫܐ، ܝܠܗ ܐܡܪ ܠܗ ܒܣܘܪܬ ܐܡܪܚ ܠܗ ܚܕܝܘܬܐ ܦܪܨܘܦܝܬܐ. ܗܠܒܬ ܐܢܐ ܗܡܙܘܡܐ ܝܘܢ ܟܠܗ ܐܝܐ ܐܝܓܗ ܕܐܡܪ ܒܓܢܝ، ܒܓܢܝ ܟܠܗ. ܕܘܟܬܐ ܐܢ ܩܪܚ ܟܬܒܐ ܩܕܝܫܐ ܘܨܠܚ ܒܓܢܝ. ܘܕܐܟܝ ܟܠ ܝܘܡ ܗܕܟ ܦܝܫܐ ܥܕܐ، ܥܕܐ ܦܝܫܐ ܓܡܐ ܗܕܟ. ܐܗܐ ܐܡܪܚ ܠܗ ܚܕܝܘܬܐ ܦܪܨܘܦܝܬܐ، ܝܢ خلوة، ܝܢ شخصية، ܝܢ روحية، ܝܢ ܡܐ ܕܐܡܪܝܬܘܢ ܡܘܪܬܐ. ܪܒܐ ܫܡܢ̈ܐ ܐܝܬ ܠܗ. ܒܣ ܡܥܢܝܐ ܓܪܓ ܥܒܕܚ ܠܗ ܚܕܝܘܬܐ ܒܓܢܐ. ܘܠܐ ܝܠܦܚ ܠܕܐܗܐ ܡܢܕܝ، قد ܐܗܐ ܪܘܚܐ ܕܝܠܗ ܓܘܝܐ ܓܘܢ ܚܝܐ، قد ܠܐ ܗܘܚ ܣܩܝܕܐ، ܘܠܐ ܗܘܚ ܟܝܚܐ ܘܗܘܚ ܚܕܝܐ. ܓܘ ܕܐܗܐ ܥܠܡܐ ܕܝܠܗ ܫܓܝܫܐ ܘܕܐܟܝ ܕܐܡܪܚ، ܣܛܢܐ ܦܠܚܐ ܫܛܝ ܒܛܝ ܒܝܗ. ܒܣ ܐܢ ܐܡܪܚ ܐܗܐ ܚܒܪܐ ܕܚܕܝܘܬܐ، ܝܢ ܐܗܐ ܗܡܙܡܬܐ ܕܐܢܐ ܐܡܪܐ، ܣܝܡ ܓܢܗ، ܡܐܝܟܐ ܐܬܐ ܠܗ؟ ܡܢܝ ܝܕܥ، ܡܢܝ ܬܚܪ ܚܒܪܐ ܕܡܫܝܚܐ؟ ܡܪܩܘܣ ܒܐܡܪܐ ܝܠܗ: ܬܝܡܘܢ ܠܚܕܐ ܕܘܟܬܐ ܓܢܘܟܘܢ، ܠܚܕܐ ܕܘܟܬܐ ܚܪܒܐ ܝܢ ܣܦܝܩܬܐ، ܩܕ ܡܢܝܚܝܬܘܢ. ܬܝܡܘܢ ܠܚܕܐ ܕܘܟܬܐ ܚܪܒܐ ܩܕ ܡܢܝܚܝܬܘܢ. ܐܚܢܝ ܐܡܪܚ ܚܕܝܘܬܐ ܦܪܨܘܦܝܬܐ ܝܠܗ ܬܪܘܝ، ܨܠܘܬܐ ܘܩܪܝܬܐ ܕܟܬܒܐ ܩܕܝܫܐ، ܬܪܘܝ. ܒܣ ܩܕ ܡܢܝܚܝܬܘܢ ܡܢ ܡܘ؟ ܬܝܡܘܢ ܠܚܕܐ ܕܘܟܬܐ ܣܦܝܩܬܐ ܩܕ ܡܢܝܚܝܬܘܢ. ܡܢ ܡܢܝ؟ ܡܢ ܡܘ؟ ܡܢ ܡܢܝ ܡܢܝܚܝܬܘܢ؟ ܡܢܝܚܝܬܘܢ ܡܢ ܥܠܡܐ، ܘܒܡܢܝ ܡܢܝܚܝܬܘܢ؟ ܒܡܢܝ؟ ܡܢܝܚܚ، ܙܐ. ܡܢܝܚܚ ܡܢ ܥܠܡܐ، ܐܢܫ̈ܐ ܘܫܓܝܫ̈ܐ ܘܟܠ ܐܝ، ܝܥܢܝ، ܚܡܪܚ مشاكل ܕܥܠܡܐ ܓܘܗ، ܘܚܝܘܬܐ، الحياة الجسدية. ܘܡܢܝܚܚ ܒܡܢܝ؟ ܒܡܫܝܚܐ. ܣܒܒ ܐܚܢܝ ܟܕ ܚܙܝܐ ܚܕܐ ܕܘܟܬܐ ܣܦܝܩܬܐ، ܐܚܢܝ ܬܡܐ ܚܙܝܐ ܩܕ ܬܦܩܚ ܒܡܘܚܒܐ. ܡܚܘܒܢ ܝܠܗ ܝܫܘܥ ܡܫܝܚܐ. ܐܝܟ ܕܙܪܥܚ ܬܦܩܐ ܡܢܝܚܚ. ܡܘܚܒܐ ܐܝܓܗ ܕܬܦܩ ܒܡܘܚܒܬܗ ܡܢܝܚ. ܡܘܚܒܐ ܬܦܩ ܒܡܘܚܒܬܗ، ܐܘܦ ܐܚܢܝ. ܐܝܓܗ ܕܬܦܩܚ ܒܡܘܚܒܐ ܡܫܝܚܐ، ܟܐ ܡܢܝܚܚ. ܘܒܕ ܗܕܟܐ ܐܬܝܐ ܝܠܗ، ܗܘ ܛܠܒܐ ܝܠܗ، ܗܘ ܒܝܕܥܝܐ ܝܠܗ، ܐܝܬ ܒܐܡܪܐ، ܬܝܡܘܢ ܚܕ ܕܘܟܬܐ ܣܦܝܩܬܐ، ܝܥܢܝ ܒܐܡܪܐ، ܬܝܡܘܢ ܚܕܟܡܐ ܡܢܝܚܘܢ، ܫܒܘܩܘܢ ܠܗ ܗܝ ܕܘܟܬܐ ܕܟܟܚܐ. ܚܕܝܘܬܐ ܦܪܨܘܦܝܬܐ ܡܘܕܝ ܝܠܗ؟ ܚܕ ܡܢܕܝ ܐܚܪܢܐ. ܝܥܢܝ ܝܠܗ ܚܫܢܝܬܐ، ܝܢ ܫܚܠܦܬܐ ܡܢ ܡܢܕܝ ܡܬܚܙܝܢܐ ܠܡܢܕܝ ܠܐ ܡܬܚܙܝܢܐ. ܝܥܢܝ ܡܨܚ ܐܡܪܚ ܚܕ تحول ܝܠܗ، ܐܗܐ ܚܕܝܘܬܐ ܦܪܨܘܦܝܬܐ، ܝܢ ܐܗܐ خلوة روحية، ܝܢ ܐܗܐ صلاة الفردية، ܝܢ ܩܪܝܬܐ ܕكتاب مقدس، ܝܠܗ ܚܫܢܝܬܐ ܒܡܢܕܝ ܡܬܚܙܝܢܐ، ܐܢܐ الحياة الجسدية، إلى التحول إلى حياة الروح الغير منظورة. ܝܥܢܝ ܐܢܐ ܦܠܛܐ ܡܢ ܕܐܗܐ عالم، ܐܢܐ ܥܒܕܢ اندماج بعالم الله، ܥܠܡܐ ܕܐܠܗܐ، ܒܡܘ؟ ܒܨܠܘܬܐ، ܒܩܪܝܬܐ ܕܚܒܪ̈ܢܐ. ܙܐ ܦܝܫܐ ܥܕܢܐ ܡܢ ܡܪܝܐ، ܟܠ ܗܫܝ، كل ܡܢ. ܚܕ ܓܗܐ ܟܐ ܐܬܐ انتقاد ܡܢ ܚܕܟܡܐ ܐܚܘܢܘ̈ܬܢ ܡܘܚܒ̈ܐ. ܐܝܓܗ ܕܫܡܥܚ ܥܝܢܢ، ܟܐ ܚܫܒܝ ܬܡܠܝ ܐܗܐ ܛܠܝܥܐ ܝܠܗ. ܐܚܢܝ ܫܡܥܚ ܥܝܢܢ، ܩܕ ܐܗܐ ܫܡܥܚ ܐܗܐ ܦܓܪܐ، ܫܡܥܚ ܠܗ حياة جسدية، ܦܓܪܐ، ܩܕ ܓܪܒܚ ܡܦܠܚܚ ܥܝܢܐ ܓܘܝܐ، ܣܒܒ ܐܚܢܝ ܐܡܪܢ ܝܠܗ تحول من المنظور إلى اللا منظور، ܡܢ ܡܢܕܝ ܡܬܚܙܝܢܐ ܠܡܢܕܝ ܠܐ ܡܬܚܙܝܢܐ. ܒܣ ܐܢܐ ܡܬܫܡܥܢ ܐܗܐ ܥܝܢܐ، ܐܢܐ ܡܬܫܡܥ ܥܝܢܝ، ܘܩܕ ܡܢ ܓܘܝܐ ܐܢܐ أندمج بروحي من المنظور إلى اللا منظور. ܫܡܥܚ ܠܗ ܚܕ ܓܗܐ ܥܝܢܐ ܩܕ ܐܗܐ ܡܢܕܝ ܥܒܕܚ ܠܗ. ܘܒܘܬ ܗܕܟܐ ܕܘܝܕ ܒܐܡܪܐ ܝܠܗ، إليك يا رب أرفع نفسي، ܐܠܘܟ ܝܐ ܡܪܝ ܐܢܐ ܡܪܡܢ ܓܢܝ، ܐܠܘܟ. ܕܐܟܝ ܡܪܡ ܠܗ ܕܘܝܕ ܓܢܗ؟ ܚܠܦܬܐ ܝܐ ܡܘܕܝ؟ رافعا ܡܪܡܐ ܠܗ ܕܐܟܝ؟ ܡܪܡܬܐ ܕܓܢܐ ܐܠܘܟ ܝܐ ܡܪܝ، ܝܥܢܝ ܐܢܐ ܟܠܝܐ ܠܐܟܐ، ܕܘܙ ܟܠܝܐ ܠܐܟܐ، ܒܣ ܫܡܥܢ ܥܝܢܝ ܘܪܟܘܙܢ، ܗܐ ܓܢܝ ܡܪܘܡܐ ܠܪܝܡܐ، مندمج ܗܘܐ ܠܝ ܡܢ ܐܠܗܐ، ܒܪܝܡܐ ܝܠܗ ܓܢܝ. ܒܘܬ ܗܕܟܐ، ܒܠܟܐ ܠܐ ܚܪܝܒܐ، ܚܕܟܡܐ ܚܙܝ، ܚܕܟܡܐ ܫܡܥܝ ܥܝܢܝܗܝ، ܝܢ ܚܕܟܡܐ ܡܪܡܝ ܐܝܕܬܝܗܝ، ܠܝܬ ܠܢ ܐܢܐ ܡܢܕܝܢ̈ܐ، ܟܐ ܚܫܒܚ ܐܗܐ ܛܠܝܥܐ ܝܠܗ. ܘܐܗܐ ܡܙܒܛܬܐ ܩܐ ܕܐܗܐ ܝܠܗ ܓܘ ܨܡܘܐܝܠ ܩܕܡܝܐ، ܨܡܘܐܝܠ، ܐܝܓܗ ܕܚܢܐ ܝܕܥܝܬܘܢ ܠܗ، ܚܢܐ ܐܡܪܚ ܠܗ، ܚܢܐ ܘܚܢܐ. ܐܢܐ ܐܝܬ ܠܗ قصة ܪܒܐ ܝܕܝܥܬܐ ܓܘ ܨܡܘܐܝܠ ܐܘܠ، ܫܡܘܐܝܠ ܩܕܡܝܐ. ܨܡܘܐܝܠ ܩܕܡܝܐ 1:15، ܚܢܐ ܘܚܢܐ. ܚܢܐ ܘܥܩܪܐ ܠܝܬ ܗܘܐ ܠܗ ܒܢܘܢ̈ܐ. ܗܠܒܬ ܝܠܗ ܝܡܐ ܕܫܡܘܐܝܠ. ܚܢܐ ܠܝܬ ܗܘܐ ܠܗ ܒܢܘܢ̈ܐ، ܘܝܕܥܝܬܘܢ ܓܘ ܝܗܘܕܝ̈ܐ، ܚܕ ܠܐ ܗܘܐ ܠܗ ܒܢܘܢ̈ܐ، ܦܐܫ ܠܝܡܐ، ܝܥܢܝ ܚܕ ܡܢܕܝ ܥܝܒܢܐ، ܐܗܐ ܠܝܬ ܠܗ ܒܢܘܢ̈ܐ، ܚܕ ܡܢܕܝ ܡܢ ܚܦܢܐ، ܗܕܟܐ ܝܗܘܐ، عقلية، ܗܕܟܐ ܝܗܘܐ. ܦܐ ܐܙܠܬܐ ܝܠܗ ܒܪܓܐ، ܚܕ ܡܢܕܝ ܓܘ ܡܕܒܚܐ، ܒܪܓܐ ܝܠܗ ܣܒܒ ܓܢܗ ܡܪܝܪܬܐ ܝܠܗ، ܘܠܐ، ܝܥܢܝ ܚܕ ܡܢܕܝ ܪܓܫܐ ܒܚܫܐ ܪܒܐ ܓܘܪܐ ܓܘܗ، ܩܕ مجتمع ܗܘܐ ܙܠܝܡܗ، ܩܕ ܙܥܘܪܐ ܕܝܗ ܗܘܐ ܠܝܡܗ، ܩܕ ܠܝܬ ܠܗ ܒܢܘܢ̈ܐ. ܐܗܐ ܒܟܬܐ ܐܬܐ ܠܗ ܡܢ ܡܪܝܪܘܬܐ ܕܠܒܗ، ܒܪܝܟ ܠܗ، ܝܗܘܐ ܒܪܝܟܬܐ ܡܨܢܘܝܐ ܩܡ ܡܕܒܚܐ ܕܡܪܢ. ܓܘ ܨܠܘܬܐ ܐܝܟ ܕܝܘܢ ܒܐܡܪܐ ܠܘܟ، ܝܢ ܨܡܬܐ ܝܗܘܐ ܥܝܢܗ، ܝܢ ܡܪܘܡ ܐܝܕܬܗ، ܐܚܪܢܐ حركات ܕܝܗ، ܝܗܘܐ مندمج، ܝܗܘܐ ܚܕܝܘܬܐ ܡܢ ܡܪܝܐ، ܝܗܘܐ ܝܥܢܝ ܚܘܝܕܬܐ ܡܢ ܡܪܝܐ ܒܪܘܚܗ. ܟܗܢܐ ܩܡ ܚܙܐ ܠܗ، ܟܗܢܐ عالي الكاهن، ܝܥܢܝ ܥܠܝ، ܚܕ ܡܢ ܨܘܪܬ ܥܠܝ. ܐܡܪܚ ܡܠܟ ܐܬܝ ܡܪܘܝܬܐ ܝܘܬ، ܙܐ ܟܗܢܐ، ܟܗܢܐ، ܝܥܢܝ درجة ܟܗܢܐ، ܠܐ ܝܠܗ ܬܡܪܬ ܝܥܢܝ ܚܕ ܒܪܢܫܐ، ܝܥܢܝ ܟܗܢܐ ܗܕܟܐ ܡܛܝܐ، ܐܡܪܐ ܝܥܢܝ ܡܒܝܘܢܐ ܠܐ ܝܠܗ ܝܠܝܦܐ، حتى ܓܘ ܕܗܝ ܥܕܢܐ ܩܕ ܥܒܕܝ ܗܘܐ اندماج ܚܝܘܗ ܒܪܘܚܐ ܡܢ ܡܪܝܐ، ܚܝܘܗ ܒܦܓܪܐ. مستغربة ܝܠܗ ܒܟܬܐ ܝܠܗ، ܐܡܪܐ ܝܠܗ ܠܐ، ܐܢܐ ܠܐ ܝܘܢ ܝܥܢܝ ܪܘܝܬܐ. ܐܝܢܐ ܡܘܕܝ ܝܘܢ ܥܒܕܐ؟ ܐܡܪܐ ܝܠܗ، ܐܝ ܓܘܘܒܐ ܝܠܗ، ܙܐ ܡܘ ܓܘܘܒܐ ܝܠܗ؟ ܐܡܪܐ ܐܢܐ ܝܘܢ ܒܫܦܚܐ ܒܪܘܚܝ ܩܡ ܐܠܗܐ. ܝܥܢܝ أسكب. ܐܝܟ سكب ܝܠܗ، ܝܥܢܝ ܫܦܚܬܐ. ܕܐܟܝ ܫܦܚܢ؟ ܚܘ ܠܐ ܝܠܗ ܡܝ̈ܐ ܫܦܚ، ܪܘܚܐ ܝܠܗ ܠܐܟܐ، ܕܐܟܝ ܫܦܚܢ ܩܡ ܐܠܗܐ؟ ܙܐ ܡܢ ܐܝܟ ܟܠ ܗܡܙܘܡܐ ܡܢ ܓܘ ܓܓܠܐ ܐܢܐ ܦܩ ܪܘܚܝ. ܝܥܢܝ ܐܢܐ ܦܠܛܝ ܡܢ ܕܐܗܐ جسد. ܬܚܡܢܝ ܟܠܗ ܒܪܘܚܢܝܘܬܐ. ܐܚܢܝ ܓܪܓ ܗܕܟܐ ܗܘܚ. ܫܦܚܚ ܒܪܘܚܢ ܩܡ ܐܠܗܐ. ܠܐ ܝܠܗ ܒܣ ܝܥܢܝ مثلا ܐܢܐ ܐܬܢ دائما ܗܡܫܐ ܐܬܚ ܥܒܕܚ صلاة، ܨܠܘܬܐ روتينية، روتين. ܕ، ܕ، ܕ. ܡܢ ܥܕܢܐ ܠܥܕܢܐ ܦܪܩ ܠܗ، ܗܝ ܓܘ ܬܝܡܐ ܠܗ. ܐܚܢܝ ܓܪܓ ܗܕܟܐ ܗܘܝܐ ܨܠܘܬܢ. ܫܦܚܬܐ ܩܡ ܐܠܗܐ، ܫܦܚܚ ܠܗ، ܗܘܚ ܗܡܙܘܡܐ ܡܢ ܡܪܝܐ، ܫܦܚܚ ܠܗ، ܝܢ ܡܪܡܬܐ ܕܓܢܐ ܠܟܣ ܡܪܝܐ. ܘܟܠܗ ܐܗܐ ܡܢܕܝ ܝܠܗ ܒܪܘܚܐ، ܠܐ ܝܠܗ ܒܦܓܪܐ ܝܥܢܝ. ܚܕ ܡܢܕܝ ܐܚܪܢܐ ܐܗܐ ܕܝܘܬܐ ܪܘܚܢܝܬܐ ܡܘܕܝ ܝܠܗ، ܝܥܢܝ، ܐܟܠܗ ܡܘܕܝ ܝܠܗ، ܝܥܢܝ، ܐܝܓܗ ܕܩܪܚ ܟܬܒܐ ܩܕܝܫܐ ܘܨܠܚ ܘܗܘܚ ܓܢܢ، ܡܘܕܝ ܡܨܚ ܘܨܦܚ ܠܗ. ܝܠܗ ܩܕ ܐܢܐ ܐܝܟ ܕܐܡܪܝ ܩܪܒܘܢܐ ܝܘܢ ܠܡܪܝܐ ܒܠܒܝ. ܗܕܝܐ ܐܚܢܝ ܐܡܪܢ ܢܦܫܐ، مشاعر ܘأحاسيس، ܪ̈ܓܫܐ، ܐܢܝ ܟܠܗ ܝܠܗ ܓܘ ܠܒܐ، ܓܘ ܢܦܫܐ، نفس. ܘܐܚܢܝ ܒܫܦܟܐ ܠܗ ܓܢܢ ܩܡ ܡܪܝܐ، نسكب نفسنا أمام الله. ܦܐ ܐܚܢܝ ܐܢ ܒܒܥܝܐ علاقة ܒܡܪܝܐ، ܐܢ ܒܒܥܝܐ ܒܠܒܝ، ܠܐ ܝܠܗ ܒܠܫܢܝ. يكرمني بلسانه ولكن قلبه بعيد عني، ܐܫܥܝܐ. ܝܩܘܪܐ ܝܠܗ ܒܠܫܢܗ، ܐܝܢܐ ܠܒܗ ܪܚܩܐ ܝܠܗ ܡܢܝ. ܡܢ ܗܕܟܐ ܐܡܪܐ ܓܘ ܝܘܚܢܢ ܗܪ ܩܕܡܝܬܐ ܐܓܪܬܗ، ܐܡܪܐ ܝܠܗ ܓܘ 3:18، ܠܐ ܒܥܝܚ ܒܠܫܢܐ. ܠܐ ܒܥܝܚ ܒܠܫܢܐ. ܒܠ ܡܘ، ܡܢ ܡܨܐ ܬܡܡ ܠܗ ܩܐܠܝ، أن لا نحب باللسان والكلام. ܐܝܢܐ ܒܡܘ؟ ܝܥܢܝ بالعمل والحق، ܝܥܢܝ ܒܦܘܠܚܢܐ ܘܫܪܪܐ. حق ܡܘܕܝ ܝܠܗ حق؟ ܝܥܢܝ ܓܪܒܚ ܗܡܫܐ ܥܒܕܚ ܫܪܪܐ ܕܡܫܝܚܐ، ܠܐ ܕܝܢ. ܐܚܢܝ ܕܝܢ ܐܘܦ حق ܕܝܢ ܦܫܝܠܐ ܝܠܗ. ܕܡܫܝܚܐ ܐܡܪܐ. ܣܒܒ ܐܡܪܐ ܝܠܗ ܐܢܐ ܝܘܢ ܫܪܪܐ، ܝܥܢܝ. ܐܚܢܝ ܐܢ ܐܡܪܚ ܫܪܪܐ ܕܝܢ، ܟܠ ܚܕ ܟܣ ܓܢܗ ܗܘܐ ܠܗ ܫܪܪܐ، ܝܥܢܝ ܗܕܟܐ ܚܫܒܐ. ܒܣ ܓܪܒܚ دائما ܫܪܪܐ ܕܡܫܝܚܐ ܐܚܢܝ ܐܡܪܚ. ܩܡܘ ܙܐ ܡܢ؟ ܣܒܒ ܡܫܝܚܐ ܒܓܢܗ ܡܘ ܐܡܪ ܗܘܐ ܠܗ ܩܐ ܣܦܪ̈ܐ ܦܪ̈ܝܫܐ، ܐܢܝ ܕܚܫܒܝ ܓܢܝܗܝ ܣܦܪ̈ܐ ܦܪ̈ܝܫܐ، ܕܥܒܕܝ ܢܡܘܣܐ ܕܡܪܝܐ، ܐܢܝ ܝܢܐ ܕܘܙ، ܐܢܝ ܝܢܐ ܝܕܥܝ ܟܠ ܡܢܕܝ. ܡܘ ܐܡܪܗ ܩܐܠܝܗܝ؟ ܐܡܪܗ ܩܐܠܝܗܝ ܚܙܝܡܘܢ. ܐܡܪܗ ܝܐ ܫܩܠܢ̈ܐ ܕܦܬܘܬ̈ܐ. ܝܐ ܫܩܠܢ̈ܐ ܕܦܬܘܬ̈ܐ. ܘܗܠܒܬ ܐܘܦ ܐܫܥܝܐ ܢܒܝܐ ܒܐܡܪܐ، ܐܝܢܐ ܗܘ ܡܬܝ ܐܡܪܐ، ܡܬܝ 15:8 ܐܡܪܐ ܝܐ ܫܩܠܢ̈ܐ ܕܦܬܘܬ̈ܐ، ܝܐ مرائين. ܨܦܝܝ ܐܡܝܪܗ ܒܘܬ ܕܝܘܟܘܢ ܐܫܥܝܐ. ܨܦܝܝ ܐܡܝܪܗ ܒܘܬ ܕܝܘܟܘܢ، حسنا قال أشعيا عنكم. ܐܡܪܐ ܝܠܗ يقترب إلي هذا الشعب بفمه. ܩܪܒܘܢܐ ܐܠܝ ܒܦܘܡܐ ܐܚܟܝ. ܘܡܝܩܘܪܐ ܝܠܗ ܒܣܦܘ̈ܬܐ. ܒܦܘܡܐ، ܝܥܢܝ ܦܘܡܐ ܝܠܗ ܐܗܐ ܣܦܘ̈ܬܐ، ܝܠܗ ܝܩܘܪܐ ܒܦܘܡܐ ܘܒܣܦܘ̈ܬܐ. ܐܡܪܐ ܝܠܗ ܐܝܢܐ، ܡܘܕܝ؟ ܐܝܢܐ ܠܒܗ ܪܚܩܐ ܝܠܗ ܡܢܝ. ܐܠܗܐ ܒܥܐ ܠܒܐ. ܠܒܐ ܒܥܐ. ܒܘܬ ܗܕܟܐ ܐܡܪܐ ܝܠܗ ܡܫܝܚܐ مرائين. ܚܕ ܓܗܐ ܦܝܫܚ مرائين ܐܚܢܢ. ܚܕܟܡܐ ܡܢܢ، ܠܐ ܝܘܢ ܒܐܡܪܐ ܟܠܗ، ܚܠܛܐ ܐܢܐ ܡܢܘܟܘܢ. ܡܢ ܙܒܘܢܘܬܐ ܚܕ ܓܗܐ ܦܝܫܚ مرائين. ܚܕ ܡܢܕܝ ܐܚܪܢܐ ܡܪܝܐ ܐܠܗܐ ܐܡܪ ܠܗ ܩܐ ܕܐܢܝ، ܩܐ ܕܐܝܐ ܩܨܬ. ܐܡܪܐ ܝܠܗ ܙܐ ܡܢ ܡܪܝܐ ܟܡܐ ܝܠܗ ܣܩܝܕܐ ܡܢ ܚܕܟܡܐ ܡܢܕܝܢ̈ܐ ܕܥܒܕܚ ܠܗ. ܓܘ ܐܫܥܝܐ ܕܝܠܗ ܒܐܡܪܐ، ܓܘ ܐܫܥܝܐ 1 ܐܡܪܐ 13 ܐܡܪܐ ܝܠܗ، ܠܐ ܡܝܬܘ ܠܝ ܚܕ ܓܗܐ ܐܚܪܬܐ ܐܡܪܐ ܝܠܗ، ܠܐ ܡܝܬܘ ܠܝ، ܙܐ ܡܬܝ ܠܗ ܣܩܝܕܐ ܡܪܝܐ. ܠܐ ܡܝܬܘ ܠܝ ܕܒܚܬܐ ܚܕ ܓܗܐ ܐܚܪܬܐ. ܒܛܠܬܐ. حتى ܐܡܪܐ ܝܠܗ ܣܩܕ ܠܝ ܡܢ ܪܫܢܐ ܕܝܪ̈ܚܘܟܘܢ ܘܥܐܕܘ̈ܬܘܟܘܢ، ܣܩܕ ܠܝ ܐܡܪܐ ܝܠܗ، ܣܩܕ ܠܝ. ܘܩܡ ܣܢܝܐ ܠܗ ܓܢܗ، ܝܥܢܝ ܚܙܝ ܡܝܬܝ ܗܘܐ ܠܗ ܕܒܚ̈ܐ، ܝܥܢܝ ܥܒܕܝ ܗܘܐ احتفال ܡܢ ܐܚܢܝ ܕܐܟܝ ܕܥܒܕܚ ܕܘܟܪܢܐ، ܥܐܕܘ̈ܬܐ، ܘܡܝܬܚ ܐܢ ܡܢܕܝܢ̈ܐ ܕܒܫܠܚ ܘܥܒܕܚ، ܚܕ ܓܗܐ ܚܫܒܚ ܐܚܢܝ ܕܝܩܪܚ ܒܣ ܐܚܢܝ ܚ ܡܣܩܘܕܐ ܡܪܝܐ ܒܝܗ. ܗܝ ܡܢ ܡܪܝܐ ܝܠܗ ܣܩܕܐ، ܚܕ ܓܗܐ ܡܢ ܕܐܢܝ ܡܢܕܝܢ̈ܐ ܕܥܒܕܚ ܠܗ. ܚܫܒܚ إنه ܐܝܓܗ ܕܐܙܠܚ ܠܒܝܬܐ ܘܚܢܡ ܠܗ ܩܨ ܚܢܛܐ ܕܘܠܡܐ، ܚܫܒܚ ܚܘܝܐ ܪܗܬ على أساس ܚܢܡ ܠܗ ܚܕ ܡܢܕܝ ܩܐ ܡܪܝܐ. ܒܣ ܐܚܢܝ ܠܐ ܝܘܚ ܪܓܫܐ ܒܠܟܐ ܐܚܢܝ ܚ ܡܣܩܕܐ ܡܪܝܐ ܒܕܗܘ ܡܢܕܝ ܕܝܘܚ ܥܒܕܘ. ܣܒܒ ܠܐ ܝܠܗ ܡܕܘܩ ܡܢ ܗܡܙܡܬܗ، ܝܥܢܝ ܡܢܕܝ ܕܒܥܐ ܝܠܗ. ܐܡܪܐ ܝܠܗ حتى ܠܐ ܒܣ ܡܣܩܘܕܐ. ܐܡܪܐ ܗܘܐ ܠܗ ܐܠܝ ܝܘܩܪܐ، ܝܘܩܪܐ، ܪܓܫܐ ܝܘܩܪܐ. ܒܣ ܡܢ ܕܗܝ ܡܢܕܝ ܐܢܐ ܣܩܕܐ ܡܢ ܕܗܝ ܐܘܪܚܐ ܕܝܘܟ، ܦܫܠܛܐ ܝܠܗ، ܒܣ. ܣܩܕ ܠܝ. ܝܥܢܝ ܡܘ ܒܥܝܚ ܥܒܕ ܡܪܝܐ ܐܠܗܐ ܩܕ ܪܓܫܚ مثلا، ܩܕ ܝܠܗ ܐܗܐ ܩܨܬ ܕܝܘܚ ܥܒܕܐ ܓܠܛܐ. ܝܥܢܝ ܐܠܐ ܡܚܐ ܠܢ ܝܥܢܝ ܩܕ ܗܡܢܚ. ܒܣ ܐܚܢܝ ܓܪܓ ܩܪܚ ܠܗ ܟܬܒܐ ܩܕܝܫܐ ܩܕ ܝܕܥܚ ܐܘܪ̈ܚܬܢ ܘܬܚܡܢܝܬܢ ܐܢ ܕܝܠܗ ܕܘܙ. ܐܡܪܐ ܝܠܗ ܒܬ ܦܫܛܝܬܘܢ ܐܝܕܬܘܟܘܢ ܗܕܟܐ، ܝܥܢܝ ܠܐ ܚܙܝܢ. فحين تبسطون أيديكم فأستر وجهي عنكم. ܐܡܪܐ ܒܬ ܥܒܕܢ ܗܕܟܐ. ܘܐܢ ܪܒܐ ܨܠܝܬܘܢ، ܘحتى ܐܢ ܗܘܝܬܘܢ ܨܠܘܝܐ ܪܒܐ، ܡܘܕܝ ܝܠܗ ܒܐܡܪܐ؟ ܝܥܢܝ ܐܡܪܐ ܠܐ ܫܡܥܢ. ܝܥܢܝ ܠܐ ܫܡܥܢ ܩܐ ܡܘܕܝ؟ ܐܡܪܐ ܣܒܒ ܐܝܕܬܘܟܘܢ ܡܢܝ ܝܠܗ ܕܡܐ. ܗܒ ܣܒܒ ܝܥܢܝ ܡܥܢܝܐ ܝܥܢܝ ܓܘ ܚܛܝܬܐ ܝܘܚ. ܠܐ ܝܘܚ ܓܘ ܐܘܪܚܐ ܕܘܙ، ܦܫܝܠܐ ܝܘܚ. ܪܒܐ ܡܢܕܝܢ̈ܐ ܥܒܕܚ ܠܗ، ܚܫܒܚ ܕܘܙ ܝܠܗ ܒܣ ܓܠܛܐ ܝܠܗ. ܚܫܒܚ ܩܐ ܚܩܪܐ ܕܡܪܝܐ ܝܠܗ ܒܣ ܠܐ ܝܠܗ، ܚܩܪܐ ܕܐܢܫ̈ܐ ܝܠܗ. ܚܫܒܚ ܡܪܝܐ ܚܕܐ ܒܝܗ ܒܣ ܡܪܝܐ ܣܩܛ ܐܡܪܐ ܝܠܗ، ܘܡܪܝܐ ܟܐ ܩܐܡ ܐܝܢ ܐܘܦ ܨܠܘܬܐ ܐܡܪܐ ܝܠܗ ܫܡܥ ܠܗ. ܒܣ ܚܙܝܡܘܢ، ܚܕܝܘܬܐ ܐܡܪܝ، ܚܕܝܘܬܐ ܝܢ ܚܠܘܐ، ܝܢ ܗܡܙܡܬܐ، ܝܢ ܨܠܘܬܐ ܡܢ ܡܪܝܐ، ܩܪܝܬܐ ܕܟܬܒܐ ܩܕܝܫܐ، ܚܕ ܡܢܕܝ ܐܚܪܢܐ ܝܠܗ، ܡܘܕܝ ܝܠܗ؟ ܐܝܟ ܕܐܡܪܝ ܩܕ ܐܢܐ ܐܣܘܪܢ ܒܡܪܝܐ، ܒܝܫܘܥ ܝܠܗ ܐܣܘܪܐ ܝܢ ܕܥܕܬܐ، ܝܠܗ ܨܘܪܐ ܕܓܒܪܐ ܘܒܟܬܐ. ܚܕ ܒܥܐ، ܚܕ ܛܠܝܒܐ ܘܛܠܒܬܐ ܓܕ ܚܕ طالب، ܚܕ ܛܠܝܒܐ، ܐܡܪܚ ܓܘ ܣܬܘܟܗܘܠܡ، ܒܠܟܐ ܚܝܬܢ ܗܕܟܐ ܡܢܕܝ ܓܘ ܣܘܝܕ، ܗܘ ܓܘ ܣܬܘܟܗܘܠܡ، ܗܘ ܓܘ ܝܘܬܒܘܪܝ، ܒܣ ܒܥܐ ܚܙܝ ܦܬܐ ܕܐܘܕܠܐ، ܒܬܪ ܕܫܡܥ ܐܢ ܩܨܬ ܕܥܒܝܪܐ ܛܠܝܒܐ ܘܛܠܒܬܐ. ܒܬܪ ܕܡܫܡܥ ܠܗ ܘܝܗܒܐ ܠܗ ܛܠܒܬܐ، ܓܗ ܚܬܢܐ ܒܣ ܒܥܐ ܬܦܩ ܒܝܗ، ܝܢ ܐܘܦ ܐܝ ܒܣ ܒܥܐ ܬܦܩ ܒܝܗ، ܠܐ ܟܠ ܐܢ ܕܝܠܗ ܓܘܝܪ ܝܕܥ ܡܢܕܝ. ܒܐܡܪܐ ܝܠܗ ܓܘ ܡܙܡܘܪܐ، ܚܙܝܡܘܢ ܕܘܝܕ ܡܘܕܝ ܝܠܗ ܒܐܡܪܐ، 27:8، ܒܐܡܪܐ ܝܠܗ، ܗܘ ܝܠܗ ܒܐܡܪܐ، ܐܢܐ ܐܡܝܪܝ، ܡܪܝܐ ܝܠܗ ܒܐܡܪܐ، ܐܢܐ ܐܡܝܪܝ ܛܠܘܒܘܢ ܦܬܝ. ܘܕܘܝܕ ܒܐܡܪܐ ܝܠܗ ܦܬܘܟ ܝܐ ܡܪܝܐ ܒܛܠܒܐ ܝܘܢ، ܦܬܘܟ ܝܐ ܡܪܝܐ. ܚܙܝܡܘܢ ܐܠܗܐ ܒܥܐ ܚܙܐ ܠܢ. ܒܐܡܪܐ ܝܠܗ، ܕܘܝܕ ܝܠܗ ܒܐܡܪܐ، ܒܐܡܪܐ ܝܠܗ ܛܠܘܒܘܢ ܦܬܝ، ܘܕܘܝܕ ܓܘܘܒܐ ܝܠܗ ܒܐܡܪܐ، ܐܢܬ ܐܡܪܘܟ ܛܠܘܒܘܢ ܦܬܝ، ܘܐܢܐ ܝܐ ܡܪܝܐ ܛܠܒܐ ܝܘܢ ܦܬܘܟ. ܚܙܝ؟ ܝܥܢܝ ܐܠܗܐ ܒܥܐ ܚܙܐ ܠܢ. ܒܣ سؤال، ܚܬܢܐ ܒܥܐ ܚܙܐ ܠܢ، ܒܣ ܟܠܘ ܒܥܐ ܚܙܝܐ ܠܗ ܚܬܢܐ؟ ܐܟܐ ܝܠܗ ܒܘܩܪܐ. ܐܚܢܝ ܟܠܘ ܡܫܝܚܐ، ܥܕܬܐ ܝܠܗ ܟܠܘ، ܐܚܢܝ ܟܠܘ ܒܥܝܚ ܚܙܚ ܠܗ؟ ܐܝܬܠܢ ܗܝ ܡܚܢܝܬܐ ܩܕ ܚܙܚ ܠܗ ܡܫܝܚܐ؟ ܝܥܢܝ ܟܐ ܒܥܝܚ ܪܫܚ ܒܡܚܢܝܬܐ؟ ܐܝܓܗ ܕܐܢ ܪܫ ܠܢ ܐܡܪܢ ܗܐ، ܗܡ ܓܪܓ ܗܘܚ ܨܠܘܝܐ ܕܐܟܝ ܒܐܡܪܐ ܟܠ ܥܕܢܐ. ܠܐ ܗܘܝܐ ܐܡܪܢ ܗܐ، ܐܝܢܐ ܐܢܐ ܠܐ ܨܠܘܝܐ، ܠܐ ܩܪܝܐ ܟܬܒܐ ܩܕܝܫܐ. ܐܝܬ ܚܕ وصف ܐܚܪܢܐ ܒܐܡܪܐ ܝܠܗ ܕܘܝܕ، ܪܒܐ ܒܣܝܡܐ ܝܠܗ. ܘܚܕ ܙܡܪܐ ܟܐ ܐܡܪ ܠܗ، ܝܐ ܝܘܢܝܬܝ. ܡܢܝ ܐܡܪ ܝܐ ܝܘܢܝܬܝ؟ ܒܐܡܪܐ ܝܠܗ، ܚܙܝܡܘܢ ܟܬܒܐ ܩܕܝܫܐ، ܚܬܢܐ، ܡܪܝܐ ܐܠܗܐ ܡܕܡܘܝܐ ܝܠܗ ܩܐ ܥܕܬܐ ܒܘܬ حمامة. ܝܐ حمامتي، ܝܐ ܝܘܢܝܬܝ. ܚܫܒܬܝ ܘܐܢܐ ܚܙܝܐ ܐܡܪ ܠܗ. ܒܐܡܪܐ ܝܠܗ ܝܐ ܝܘܢܝܬܝ ܡܚܙܝ ܠܝ